አንስያም ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ዮም 29 ወርሕ 4 2025 ቱ፣ አክል ሕድ ሰዓት 8 ጋብእ እላ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከም መአዩድ በረስ አክባር እግል ነአስተብዴ። ሳምን ፍድይት አፍሪቀ እብ ደረጀት ወጠን ዮም ዲብ አስመረ ትፈቀደት። እድንያይት አምዕል ሸቃለ ዲብ እት አቅሊም ዐንሰበ አፍረዮት እብ መሻረከት ፈዛዐት ሐንቴ ለትብል ስቅራት ዘከረት። እት ሙዴርየት መንደፈራ ዶር ወካይል ዓፍየት ዲብ ዓፍየት ጥጋዕ ውቁል ከም ዐለ ትሸርሐ። ምን አክባር ካርጅ፣ እት ፍንጌ ህንድ ወፓኪስታን ለሀለ መትሐዋራር ዐስከርየት ለፈርህ ክምሰል ህለ ትሸርሐ። ሕኩመት ናይጄርያ እት ግብለታይ ምፍጋር ጸሓይ ደውለተ ወሱክ ዴሽ እግል ትልአክ አዋምር ሀበት። ወሩስየ ወሶማል እት ኩሉ መጃላት እግል ልሳደያ አተፈቀያ። አርእስ አክባር ታብዖ ጸናሕኩም። ዲብ ተፋሲል አክባር ግንትዐዴ፣ ሳምን ፍድኢት አፍሪቃ፣ ፍድኢት ሐቅ ኩሉ ተ፣ እግል ደሐን ኩልና ንትነፈዕ እበ ሐንቴ ለትብል ስቅራት፣ ዮም 29 አብሪል እብ ደረጀት ወጠን ዲብ አስመረ ቃዐት ኮንፈደራልየት ሸቃለ ኤረትርየ ትፈቀደት። ዝያድ ተቅሪር እግል ሀለ ግናቱ ምን ከልሹ መሐመድ ደባስ ክል ልትቀደም ቱ። ሳምን ፍድኢት አፍሪቃ፣ ፍድኢት ሐቅ ኩሉ ቱ፣ እግል ደሐንና ክልና ንትነፈዕ እበ እት ሐንቴ ለትብል ስቅራት፣ ዮም 29 አፕሪል እብ ደረጀት ወጠን ዲብ አስመረ ቃዐት ኮንፈደራልየት ሸቃለ ኤረትርያ ትፈቀደት። እት ውዛረት ዓፍየት ፈረዕ አቅሊም ምግብ መስኡለት ሀይአት ዓፍየት ዕያል ወሙጅተማዕ አሰይዳ ደሃብ ሰለሙን፣ ኤረትርያ እት በርናምጅ ክታበት ክም መሰል ሰኔት ምነ ለትሀደገ ድወል ሐተ ክምታ እንደ ዘክረት፣ ወክድ ለጠልቦ እድንያይ ሐብሬ ወዐገል እንደ ተሌት፣ አጀኒት ወእት ዕምር ውላድ ባጽሓት ለሀለያ አንሳት ምን ሕማም እግል ዳፍዖት እብ ወክድ ወክዱ በራምጅ ፍድኢት እንደ ትረተባ ወሐዲስ እት ለአቴ እት ጅህድ ትሉሉይ ክምሰል ህሌት ሸርሐት። እትላ መደት እላ፣ ዲብ ወጠንና 14 ጅንስ ክታበት እንደ አታ፣ እብ ንዙም ልትሀየብ ክም ሀላ ለሐበረ መስኡል ውሕደት ፍድኢት አሰይድ ገብረ ሕሩይ እብ ጀህቱ፣ ዲብ አቅሊም ምግብ ንዙም ክታበት ለገብእ ዲበን 34 ሳብታት መአሰሳት ዓፍየት ወ25 ናይ ዶሉ ንቃጥ ክምሰልሁመ፣ እት ወጠንያይት መርጅዕየት እስብዳልየት እሮታ ክልኤ ንቅጠት ክም ሀለያ፣ እት ሳምን ስስ አምዕል ክድመት ክታበት ክም ትትሀየብ አብርሃ። እት ኤረትርያ ምን ሰነት 2002 አስክ 2022 ሰማን ፍድኢት ሐዳይስ ክም አተያ እንደ አሸረ ህዬ፣ እብ ደረጀት አቅሊም ምግብ እት ሰነት 2022 ክታበት እት ሐድ 79.6 ምእታይት ውቁል ክም ሀላ አፍሀማ። ዕዱ መክተብ ዩኒሴፍ እት ኤረትርያ ዶክቶረት ናንደ ፑታን ወዕዱ መክተብ መነዘመት ዓፍየት እዲና ሚስተር ዩኤል ሞትስዋጎለን ህዬ፣ አህምየት በርናምጅ ክታበት ለሸሬሕ ወኤረትርያ ጋይሰቱ ለህሌት ሄራር ለሐምድ ከሊማት አስመዐው። ሚስተር ዩኤል ምን መነዘመት ዓፍየት እዲና እንደ አትላ፣ እብ ደረጀት ዐለም እተ ሐልፈየ 50 ሰነት ለሰርገለ በራምጅ እብ ጌማም አርዋሕ 154 ሚልዮን ነፈር ክምሰል አድሐና፣ ሞት አግሩዝ እብ 40 ምእታይት ክምሰል ነቅሰት፣ ክምሰልሁመ እግል ወድ አዳም ዝያድ 30 ቄትላይ ላቱ ሕማማት ክምሰል ከርዐ ምኑ ሐበራ። እት ካቲመ ናይላ እብ መናሰበት ሳምን ክታበት አፍሪቃ እተ አዳላ በርናምጅ ጅግራ መዕሉማት ዓም ለተዐወተያ አንሳት ህዬ ጀዋእዝ ነስአያ። ሳምን ክታበት አፍሪቃ ሰነት 2025 ምን 24 እስክ 30 አፕሪል ለትፈናተ በራምጅ እንደ ዳላላ ትትፈቀድ ህሌት። ሹክረን ከልሹም መሐመድ ደባስ። ዲብ ብዕድ ከበር ምን ንትዐዴ፣ እድንያይት አምዕል ሸቃለ አፍረዮት እብ መሻረከት ፈዛዐት ሐንቴ ለትብል ስቅራት እብ ደረጀት አቅሊም ዐንሰበ ዮም 28 አብሪል እት መዲነት ከረን ትፈቀደት። መስኡል ፈረዕ ወጠንያይ ኮንፈደራልየት ሸቃለ ኤረትርያ አሰይድ አቶብርሃን ገብራት እት ለአስመዐያ ከሊመት፣ እምበል መሻረከት ፈዛዐት እግል ልምጸእ ለቀድር አፍረዮት ወዐማር ሰበት ኢህላ፣ ሸቃላ ክም በዲሮም እተ ሀለው እቱ እበ ቦም ቱ ዶሮም እግል ለአግዱ ትፋቀዳ። መስኡል ውሕደት ሽቁል አሰይድ ጸሃየ ሐጎስ እብ ጀህቱ፣ አፍረዮት ቅወት ምዋጥኒን ለሸርሕ ሰበት ቱ፣ እግል አከዶት ኩሎም ምዋጥኒን ወወቅሎት መቅደረት አምር ወምህነት እንደ ተዐንደቀው ፈዛዐት እግል ልሽቀው ገለድ ለልአቱ ዲበ ዕለት ከምሰል ተ አፍሀመ። ሓክም አቅሊም ዐንሰበ ሰፊር ዐብደለ ሙሰ ዲብ ደንጎባ ተርጀመት ሄለል ማዮ እንደ ሸርሐ፣ ዲብ ዐቢሁ ፈዛዐት ለትወቅል እተ ከምሰልሁመ አደቀቦት ውሕደትና እንደ ረከዝና ቀደም ለንአሳድር በክት ለትከልቅ ከምሰል ተ ሐበረ። እተ መናሰበት እግል ነያረት ለበርናምጅ እት ፍንጌ ሸቃለ ሕኩመት እተ ገብአ ጅግራታት ወመዕሉማት ዓመ ለትዳለ ጃኢዛት ተሀየበ። እት አቅሊም ጋሽ በርካ እብ ወቀይ ለትቀየሳ መሻረከት ሸቃለ እግል ትትአከድ እብ መቅሬሕ እግል ልትከደም መትፋቀዲ ቀርበ። አዜመ ተቅሪር እግል ለሀሌ እግልናቱ ምን ሳልሕ ገማ እግል ልትቀደም ቱ። ምህም ዶር ሸቃላ ዲብ አደቀቦት በርናምጃት ዐማር እግል ልትአከድ፣ እብ ወቀይ ለትቀየሰት መሻረከቶም ለተአደምን አርደት እግል ትጥፋሕ ከምሰል ለትሐዜ፣ እብ ደረጀት አቅሊም ጋሽ በርካ ዲብላ አትነዘመ ዝክረት እድንያይ አምዕል ሸቃላ መትፋቀዲ ትቀደመ። ዲብላ እብ ወቀይ ፋዝዐት መሻረከት እባ ትብል ስቅራት፣ ዲብ ዮም 27 አብሪል ዲብ ሸምሸምያ ምዴርየት ጋሽ ለዓል ለገብአ በርናምጅ፣ መስኡል ፈርዕ ኮንፈደራልየት ሸቃላ ኤርትርያ አሰይድ ዐብዱ ሳልሕ ዲበ ሓለፈየ ልእከት፣ ለናይ ዝክረት በርናምጅ እግል ቂመት ሽቁል ወፍዕል ለለአወቄ ወዲብ ሀለዮት ወጠን ዐውል ቃሊ ለደፍዐ ሸቃላ ሕሽመት ወሸረፍ እግል ሂበት ለአመመ ከምቱ እንዴ ሐበረ፣ ኮንፈደራልየት ሸቃላ ለተዐቤ እበ አርደት እግል አጥፍሖት ምስል ለከስሶም ጀሃት እንዴ ትመቃርሐው ከድሞ ከም ህለው ሸርሐ። መስኡለት መርከዝ ተእሂል ኮንፈደራልየት ሸቃላ ኤርትርያ ዲብ ተኾምብያ አሰይዳ ኤለና ፊልቺ እብ ጀሀታ፣ ከምሰል ክፋል ናይላ መቅረሕ ሸቃላ እግል ትትወቀል፣ ወቀይ እግል አደቀቦት መናበረቶም እግል ትስኔ ገብእ ለህለ ጸገም፣ ዲብ መዲነት ተኾምብያ 225 አንሳት ምህነት ደርሰ ዲብ ህለያ፣ ብዝሓት ብዕዳት ህዬ መትነፈዐት በርናምጅ ሰልፍየት ወሰዳይት ከምሰል ገብአያ አብርሀት። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ፣ ሐቴ ማዮ ምና እግል ሕሽመታ ለገብእ መዳሊት ወኬን፣ ምስል በርናምጅ ዐማር ወጠን ለልትጻበጥ እብ ወቀይ ለልትነሰቅ በርናምጅ እት ፍዕል እግል ልውዐል፣ ገለድ ለለትሐድስ እታ ወቂመት ሽቁል ለልትወደሕ እታ ከምሰልተ አፍሀማ። እዳረት አቅሊም ጋሽ በርካ ዶር ሸቃላ ዲብ በርናምጅ ዐማር እግል አደቀቦ ዲበ ገብእ በዳሪታት ተረት ዛይደት ከምሰል ትወዴ አከዳ። እሊ ክእኒ እት እንቱ፣ መናሰበት ሄለል ማዮ እድንያይ አምዕል ሸቃላ፣ ዲብ ዮም 26 ማርስ ዲብ መቅበረት መሕብረት ተኹምብያ፣ እብ ሸቃለ ለትነዘመ ናይ ነዳፈት በርናምጅ ገብእ እት ህላ፣ መስኡሊን ወወካይል መሓብር ወጠን ሸባብ ወአንሳት፣ ዐመል ወመንገፎ እጅትማዕየት ወሙደርሲን ዲብ አደቀቦት ወወቀይ ሸቃላ፣ ምስል ኮንፈደራልየት ሸቃላ ኤርትርያ እንዴ ትመቃርሐው ከምሰል ሸቁ አከደው። ነሐምደካ ሳልሕ ገማ። እት ሙዴርየት መንደፈራ ዶር ወካይል ዓፍየት ዲብ ዳፍዖት ሕማም ጥጋዕ ውቁል ከም ዐለት ሸርሐ። ዮም 28 አብሪል እብ መናሰበት እድንያይት አምዕል ዳፍዖት ሕማም ጥጋዕ እተ ገብአ እጅትማዕ፣ መስኡል ከደማት ዓፍየት እተ ሙዴርየት አሰይድ ኢሳቅ ገብረብርሃን፣ ሕማም ጥጋዕ ምስል ሰነት 2023 ልትመጣወር ዲብ ህላ፣ እብ 28 ምእታይት ከምሰል ነቅሰ፣ እሊ ህዬ ዶር ወራታት ወካይል ዓፍየት ከምሰልቱ ሐበረ። አሰይድ ኢሳቅ እብ ተውሳክ፣ እተ ሙዴርየት ለልትረከቦ 61 ወካይል ዓፍየት ዐድ ምስል ሰብ ሽርከት እንዴ ትመቃርሐው፣ 4 ምን ምእት ናይላ እብ ደረጀት ሙዴርየት ልሸቀ ሕፍዝ ወራታት አድውየት ከምሰል ከምክም እንዴ ሸርሐ፣ ተቅይር ጀው ከሀሌብ ጫጮት እተ ከምሰልሁመ ኢመትነፍዖት ናሙስያት ምን አግደ ሕማም ለለመጽእ ከምቱ እንዴ ሸርሐ፣ ዶር ሙጅተማዕ እግል ልትወቀል ትፋቀዳ። ሙዲር ሙዴርየት መንደፈረ አሰይድ ሕዝቅያስ ውህበት፣ ዶር ወካይል ዓፍየት ዐድ እንዴ ሐመደ፣ ሸዐብ ነዳፈት ድዋር እንዴ ወዳ፣ ሕፈር ጫጮት እግል ልድፈን ዶር ወካይል መስኡሊን እዳራት ደዋዬሕ እግል ኩሎም ፋና። እት ሙዴርየት ድጌ ክሽቦ ወህዳይ ስነት አዳም ለኢበጽሐያ ለብእቱ ለመድ ዴራይ እግል ልትመንዖ መራቀበት እግል ትግበእ ለሀደፈ መሓደራት እግል መስኡሊን እዳራት ደዋዬሕ፣ ዐበየ ዐድ ወብዕዳም ጀሃት ተሀየባ። መስኡል መክተብ ዐመል ወመንገፎ እጅትማዕየት ዲብለ ሙዴርየት አሰይድ ዑቅበማርያም ተክሌ ዲብለ ሀበየ ሐብሬ፣ አስክ ሰነት 2030 ምን ዐዋዲ ዴራይ በያን ከም ሕነ እግል ነዐልን በርናምጅ እንዴ ፈግረ ልትከደም ከም ህለ እንዴ ሐበረ፣ ዲብለ ገብእ ጅህድ ፈዛዐት ሙጅተማዕ ወመዓወነት ሰብ ሽርከት ኩሎም ከምሰል ልጠለብ አትፋቀደ። ትፋቀደ ሰይድ ዑቅበማርያም እንዴ አትላ፣ ዲበ አንሳት እግል ልጅረ ለቀድር ፈናታይ ወህቱ ለሰብቡ ናይ ዐቅል ወገሮብ ደረር እግል ልብጠር ገብእ ለጸንሐ ጅሁድ ለልአትናይት ፍገሪት ትትረከብ ምኑ ከምሰል ህሌት እንዴ ሐበራ፣ እብ ለትወቀለት እግል ልተላሌ አትፋቀዳ። ሙዲር ሙዴርየት ድጌ አሰይድ ሁመድ ኤላ እብ ጀሀቱ፣ ክሽቦ ወህዳይ ስነት አዳም ሊበጽሐየ ወብዕድ ዐዋዲ ዲራይ ዲብ አንሳት ለሰብቡ መሻክል እንዴ ትፋህማ ዲብለ ገብእ ጅሁድ እዳረት ሙዴርየት ዶረ ከምሰል ቀድም አከዳ። ሙሽተሪከት እብ ጀህቶም ክእነ ለመስል መሓደራት ዲብ ወቅሎት ፈሀም ዶር ዐቢ ሰበት ቡ፣ ዲብ ገሌ ላልትርኤ እግል ልትከረዕ ምስዳር ዋጅበት እግል ትትነሰእ ዲቡ ተሐሰበው። እሉ ትታብዑ ጸናሕኩም አክባር ቀበት ዐድ ሐቆ ለመትዐዴት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን ዲብ አክባር ካርጅ እግል ንትዐዴ። እት ፍንጌ ህንድ ወፓኪስታን ለሀለ ሐዲስ መትሐዋራር ዐስከርየት እት ሐርብ እግል ለአተ ከምሰል ቀድር ፈርሀት ከምሰል ህሌት ተሐበረ። እሊ ለተሐበረ ዴሽ ክልኢተን ለድወል እት አቅሊም ካሽሚር እግል አርበዕ አምዕል እምበል አትካራም ተባዱል ዘብጥ ሐቆለ ወደውቱ። አስክ እላ እበ ዘብጥ ለጀረ ከሳር አዳም ለሸርሐ ሐብሬ ምንመ ኢህሌት፣ እግለ ሓለት ብዕድ እትጃህ እግል አጽብጠ ከምሰል ቀድር ላኪን፣ መሐልሊን ዐስከርየት ለሐዝሮ ህለው። ክልኢተን ለድወል ግዋሬ እት ድዋራት አቅሊም ካሽሚር ለወድያሁ ዐስከርየት ለዘይዳሁ ከምሰል ህለያ ናይ ቅሩብ መተቅብለት ለሐብሮ ህለው። ሕኩመት ናይጄርያ እት ግብለታይ ምፍጋር ጸሓይ ደውለታ ወሱክ ዴሽ እግል ትልአክ አዋምር ሀበት። ለሕኩመት እት ዮም 28 አብሪል እታ ድዋራት እበ ጀረ ዐመልያት እርሃብ አጀኒት ወአንስ ለልትረከቡ ዲቦም ምን ልውሕዶ 30 ነፈር ሐቆ ለትቀተለው ቱ። እተ አቅሊም ብሩኖ እበ ጀረ ህጁም ብዕዳም ዐስሮታት ጁርሓም ሰበት ህለው ለሐበረው ሰብ መዝ አምን ናይጄርያ ድድ ስልሓም ዐመልያት እግል አፊሖ ከምሰልቶም እሙራም ህለው። እባ ስልሓም ሐሽምት እተ ሐልፈ 15 ሰነት ዲብ ናይጄርያ እብ ለገብአ ህጁማት ዝያድ 4000 ነፈር ከምሰል ሞተው ተቃሪር ለሐብሮ። ናይ ደንጎበ ከበር፣ ሩስያ ወሶማል ማሌ 28 አብሪል እት ኩሉ መጃላት ዕላቀተን ወስያደተን እግል አተርዳ እግል ልሽቀያ ከምሰልቱ አተፈቀያ። እሊ ለተሐበረ ፍንቱይ ልኡክ ርኢስ ሩስያ እት ምፍጋር ጸሓይ አፍሪቃ ሚኬል ባታጎቭ እት መቃዲሾ ምስል ርኢስ ሐሰን ሼክ መሕሙድ ወወዚር ካርጅየት አሕመድ መዐልም ፈቂህ እተ ወደዩ ህድግ ቱ። እታ ህድግ ክልኢቶም ለጀሃት እት መጃላት አምን፣ ስያሰት፣ ትጃረት ወእቅትሳድ ዝያድ እግል ለአዚዳ ከምሰል አተፈቀያ ውዛረት ካርጅየት ሩስያ አትአመረት። አርእስ አክባር እንዴ ደገምነ እግል ንሳረሕ ምንኩም። ሳምን ፍድኢት አፍሪቃ እብ ደረጀት ወጠን ዮም ዲብ አስመረ ትፈቀደት። እድንያይት አምዕል ሸቃለ ዲብ አቅሊም ዐንሰባ አፍረዮት መሻረከት ፈዛዐት ሐንቴ ለትብል ስቅራት ዘከረት። እት ሙዴርየት መንደፈራ ዶር ወካይል ዓፍየት ዲብ ዳፍዖት ሕማም ጥጋዕ ውቁል ከም ዐለት ሸርሐ። እት ፍንጌ ህንድ ወፓኪስታን ለሀለ ሐዲስ መትሐዋራር ዐስከርየት ለአፈረ ከምሰል ህለ ትሸርሐ። ሕኩመት ናይጄርያ እት ቅብለታይ ምፍጋር ጸሓይ ደውለታ ወሱክ ዴሽ እግል ትልአክ አዋምር ሀበት። ሩስያ ወሶማል እት ኩሉ መጃላት እግል ልሳደያ አተፈቀያ። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ፣ ወእግለ መታብዐትኩም ዲብ ሐምድ ምስል ለተሌ በርናምጃት ተለፍዝዮን ኤርትርያ ምሴት ኬሮ በርከት ዲብ እምብል እብ ጀህቼ እግል እሳረሕ ምንኩም።